नमस्कार प्रिय दर्शक बंधु मु धर्मेंद्र मु आज आपण मान ग्रहण को नहीं आसी गोटे 100 वर्षर ऊर्ध चाल घर विथ माटी घर चलते आम जा से माटी घर कि भ्यू नापी जदि मोर ये वीडियो आपको भल लगे तेल सब्सक्राइब करेंगे विथ शेयर करेंगे और लाइक करेंगे। नीलकंठपति घर हिसाब से एरिया संपूर्ण टोटाली विराट एरिया भितर समस्त जानते नीलकंठपति तांकर 3-4 पुरुष पूर्वर से लखननाथ आसी एठी बसवास आरंभ करते जमीदार फैमिली हिसाब से बहुत फेमस नीलकंठपति एठार भेरी फेमस लोक थे आउ सी जो घर आपण देखुं ये पाखापाखि 100 वर्षर घर पक्का घर माटी घर एमती मिसिकी विराट घर विभिन्न प्रकार ठाकुर अच्छा लक्ष्मी नारायण कुलदेवता एवं दामोदर विष्णु अच्छा शालग्राम जो था प्रत्येक ब्राह्मण घरे ब्राह्मण परिवार कुलीन ब्राह्मण जमीदार परिवार जो विष्णु अच्छा दामोदर जी शालग्राम हिसाब से लक्ष्मी नारायण अच्छा ठाकुर घर फिक्स अच्छी विभिन्न पर्वपर्वाणी एथे अनुष्ठित हुए विभिन्न पूजा पद्धति सबुदिन लगी थाए प्रतिदिन अन्न भोग देवार व्यवस्था अच्छी ब्राह्मण पूजार विधिर व्यवस्था अच्छी आसतु आप घर को आसी विभिन्न जिनस देखु केमती कौन विराट घर ये विधि व्यवस्था आउ पक्का घर माटी घर तार विराट संयोग माटी घर देखी ना नुआ लगुच आपन काकीमा आज आसिलेनी पाखापाखि ढेंकानाल जो घर को आसिले ढेंकानाल आसिल भद्रक आसिले तेणु ए घर को पाखापाखि केते वर्ष हला मु आसा 54 इयर्स पर कहली 54 इयर्स हला आसिलेनी काकीमा ये घर की रुतंती एत बड़ घर आ यही देबू अछि देबू काका काकीमा तापरे नंदा बोदी आ बुमा जूता नहीं पड़ो हां चुने की चला से चारटा परे करते कहछि चलंत मा चलंत ये द्वारा नहीं देबी तो कष्ट बापा चालू धर चालू काका तो मोट कम चलती ए पिलर का देखि दबो लोक देखिए नुआ କଥା माटी पिलर धान हांबार यह धान हांबार जो धान सब आसला परे अमल परे धान को एठी गच्छित रखा जाए ये धान हांबार 4-5 धान हांबार अच्छी घर भितरे बाबू बाबू आज्ञा तुम घर भी दूर पड़ ना हमर घर तुम भाई बहन समस्त 4 जन को 4टा लाइसेंस थाए एमने गवर्नमेंट लाइसेंस होल्डर मनी लेंडिंग गवर्नमेंट लाइसेंस होल्डर लाइसेंस होल्डर मनी लेंडिंग ए पेडी लेंडिंग आज्ञा बुझिलो बाबा आज्ञा से सब थाए आगे ए तो सब देखु बाबा ये से चलन हां जी बाबा बड़ बाड़ी की करे देखिसे तुम भाई बहन ने देखि अब जी भाई आंको भी छुट्टी किछ ये जो नीलकंठपति 4 पुअरु ये हेले द्वितीय पुत्र राजीव लोचनपति ये हेले तृतीय पुत्र विजय कुमार पति जस्ट माने मासे तले 2 मास तले आ वर्ष तले देहांत पेकुलिटी होची सेटा गोटे बड़ पेकुलिटी चलो
33 ଥିଲା ସେଠି ପୁରା ପ୍ଲାକି ମାନେ 500 ଖାଉଛନ୍ତି ଇନଫେକ୍ସନ ରହିଲେ ବି ଘନ ଘନ ପରିସ୍ରା ହୁଏ। ହଁ ଇନଫେକ୍ସନ ଟେଷ୍ଟ କରିଦେଲେ କିଛି ସେ ଭୁବନେଶ୍ୱର ଯିବା ବୋଲି ପୁରା କହୁଛି ଆପଣ ପଳେଇଲା ପରେ ଆଉ ଘର ଫାଙ୍କା ହଉଛି ଘର ଠିକ ଇଏ ଠାକୁରର ଆରତି ଯାଇଥିଲେ ସବୁ ଦେଖିଲେ ସେ ତା ଶାଶୁ ଶ୍ୱଶୁର ଯିଏ ଥିଲେ ତ ତାଙ୍କ ଭିତରେ ଏକ୍ସପେକ୍ଟ କରିଗଲା ପରେ ତାଙ୍କ ସେଟା ମୁଁ ମରି ତୁ ପଚାରିବୁ କହୁଥିଲି ନା ମୋ ଗାଡ଼ିର ପ୍ରେସର ଦିନବେଳେ ଯାଉନାହାନ୍ତି ଦିନବେଳେ କଣ ଯାଉଛନ୍ତି ରାତିରେ ପେଟଟା କମ୍ ଅଛି ନା ବଢିଛି? ଟିକେ କମିଛି ଟିକେ କମିଛି କ'ଣ ଚିନ୍ତା ଚାଲିବା ଚାଲିବା ଦେଖୁଛ ମିଠୁନା ଖାଲି ଚାଲି ଚାଲିକି 5 କିଲୋମିଟର ହେଇଛି ତାର ଡେଲି ଚାଲିବ ଖାଲି ଉଠି ଆସିଲେ ଟିକେ ଯେ ନୀଳକଣ୍ଠପତି ତାଙ୍କର ସବୁଠୁ ବଡ଼ ପୁଅଙ୍କର ବଡ଼ ପୁଅ ହେଲେ ଇଏ ଆମର ରୁନ୍ଦା ବୀରେନ୍ଦ୍ର କୁମାର ପତି ଆଉ ବୌଦ୍ଧି ବସିଛନ୍ତି ସବିତାପତି ବୌଦ୍ଧି ସବିତାପତି ବୀରେନ୍ଦ୍ର କୁମାର ପତି ସବିତାପତି ନୀଳକଣ୍ଠପତି ତାଙ୍କର ସବୁଠୁ ବଡ଼ ପୁଅ ମଧୁସୂଦନ ପତିଙ୍କର ବଡ଼ ପୁଅ ବୀରେନ୍ଦ୍ର ପତି 75 ଇୟର୍ସ ଆଉ ଆମର ବୌଦ୍ଧି ହେଲେ 65 ଇୟର୍ସ ସବିତାପତି ପିଲାଟି ବର୍ତ୍ତମାନ 4 ପୁଅରୁ ଅଲରେଡ଼ି 3 ଜଣ ଏକ୍ସପାର୍ଟ ଜଣେ କାକା ଯାହା ଅଛନ୍ତି ଆଉ ସବୁ 3 ଜଣ ଗଲେଣି ଆମ ଠାକୁରଙ୍କର ସିଂହାସନଟା ନା ବହୁତ ରିମାର୍କ ଆମ ଠାକୁରଙ୍କର ସିଂହାସନଟା ବହୁତ ସୁନ୍ଦର ଦେଖିବାକୁ ନା ମୁଁ ବି ଚାଲୁଛି ମତେ ଗୋଡ଼ରେ କିଛି ନାହିଁ এই যে ফটো ଆପଣମାନେ ଦେଖୁଛନ୍ତି ହେଲେ ଯେଉଁ ଘରର ଇଏ ନୀଳକଣ୍ଠପତି ଜେଜେମାଙ୍କ ନାଁ ୟାଙ୍କ ନାଁ କ'ଣ? ବରଦାମଣିପତି ନୀଳକଣ୍ଠପତିଙ୍କର ସହଧର୍ମିଣୀ ବରଦାମଣିପତି ଆମର ସିଂହାସନଟା ଏତେ ତିଆରି ହେଇଥିଲା ନା ବହୁତ ଆଗିକାରୁ ବହୁତ ଏତେ ଘରର ଯେଉଁ ଇଏ ନୀଳକଣ୍ଠପତି ତାଙ୍କର ସାନ ସବୁଠୁ ସାନ ପୁଅଙ୍କର ସହଧର୍ମିଣୀ କାକିମା ଆମର ଶକୁନ୍ତଳାପତି ସିଏ ଠାକୁରଙ୍କ ବିଷୟରେ କହିବେ ଇଏ ସିଂହାସନ ଯେ କାଠ ସିଂହାସନଟା ଆଜି ବୋଧେ 75 ବର୍ଷ ହେଲାଣି 75 ଇୟର୍ସ ହେଇଗଲାଣି ଠାକୁର ଅଛନ୍ତି ଲକ୍ଷ୍ମୀନାରାୟଣ ଆଗରେ ମୂର୍ତ୍ତି ଲକ୍ଷ୍ମୀନାରାୟଣ ତଳେ ହେଉଛନ୍ତି ରଘୁନାଥ ଚାରି ମୂର୍ତ୍ତି ଶାଳଗ୍ରାମ ସେ ରଘୁନାଥ ଯୋଉ ଅଛନ୍ତି ନା ଏଟା ପୁରା ରୂପାର ସିଂହାସନ ଏଟା ମଜାମଜି ହେଇକି ଜଣା ଚକଚକ করে ପୁରା ଦୁର୍ଗା ଜୟ ଦୁର୍ଗା ଅଛନ୍ତି ଜୟ ଦୁର୍ଗା କୁହନ୍ତୁ ସିଂହାସନଟା ଭଲିକି ଉଠିଲା ତ ଜୟ ଦୁର୍ଗା ଅଛନ୍ତି ସିଂହାସନ ଫଟୋ ନେଇଯାଇଛନ୍ତି କହୁଛନ୍ତି ୟୁନିକ୍ ସିଂହାସନ ପୁରା ଆମେ ଦେଖିନି ସେ ମିସ୍ତ୍ରୀ କହିଥିଲା ଯଦି କିଏ ଆମର ଯୋଡ଼ ମୋତେ କହିଦେବ ନା ମୁଁ ପଇସା ମୁଁ ଦେବିନି ମୋ ଶ୍ୱଶୁର କହିଲେ ଗୋଟେ ଧାନ ମରା ନେଇକି ଯିବ କି ସବୁଠୁ ବଡ଼ ଧାନ 35 ନା କେତେ ହାତ ନା ଆମଟା ଲାଷ୍ଟ ଭଲ ଅଛି ଆମଟା ଦେବଟା ଭଲ ଅଛି ଏମାନଙ୍କର ସବୁ ରୋଜି ପରିସର ପୁରା ସେଇଠୁ ଆରମ୍ଭ ହୋଇଛି ତଥାପି 80-90 ବର୍ଷର ଧାନ ହାମ୍ବର ଏଟା ଭାଙ୍ଗିରୁଜି ଗଲାଣି ଆବଶ୍ୟକତା ନାହିଁ ବୋଲି ଯତ୍ନ ନ ନିଆଯିବାରୁ ଏହା ଭାଙ୍ଗିରୁଜି ଗଲାଣି ଏତେ ବଡ଼ ଧାନ ହାମ୍ବର ବହୁତ ଗୋଟିଏ ଦୁଇଟା ଦେଖିଲେ ଏଟା ତୃତୀୟ ସବୁଠୁ ବଡ଼ ଧାନ ହାମ୍ବର ଲମ୍ବା ଭାଙ୍ଗିରୁଜି ଯାଇଥିବା
ସାର୍ ଗୋଟେ ଉଠେଇଛନ୍ତି ଆଉ ସେପଟେ ଯେଟା ଅଛି ଆମର ପଚାର ମୋତେ ସାର୍ ଆକ୍ଚୁଆଲି ଏ ଧାନ ନମ୍ବର କେତେ ବର୍ଷ ଧାନ ନମ୍ବର ଆମର ଏଇ ଯେଉଁ ଭଙ୍ଗିରୁ ଯାଇଥିବା ଧାନ ନମ୍ବର ଧାନ ନମ୍ବର ସବୁ 80 ଆରାଉଣ୍ଡ 80-90 ବର୍ଷର। ଏ କେତେ ବାଇ କେତେ ଫୁଟ ଅଛି ଏତେ ଆମେ ଆଉ କହିପାରିବୁ ଫିର ବି ସାର୍ ଆପଣ ଧାନ ନମ୍ବର ଏଇ ଆପଣ ଏଇଟା ତୃତୀୟ ଦେଖିଲେ ସବୁଠୁ ବଡ଼, ତାପରେ ଆଉ ଗୋଟେ ଛୋଟ ଧରଣର ଧାନ ନମ୍ବର ଭଲ ଅଛି। ଚାଲନ୍ତୁ ସାର୍ ଦେଖିବା ପାଇଁ ଯିବା ଟିକେ। ଏଇଟା ଏଇଟା ଭଲ ଅଛି ତ? ଏଇଟା କିନ୍ତୁ ଲମ୍ବାରେ ଅଛି ଆଉ ଆଚ୍ଛା, ଏ ଧାନ ଅମ୍ବାରକୁ ଚଢ଼ିବା ପାଇଁ ଇଏ ହେଲା ସିଡ଼ି ଦେଖୁଛନ୍ତି, ସିଡ଼ି ପକେଇକି ଧାନ ଅମ୍ବାର ଚଢ଼ିବେ। ଏ ଭିତରେ ତାଲା ପଡ଼ିଛି। ଧାନ ଅମ୍ବାରକୁ ପୂଜା କରାଯାଏ ପ୍ରତିଦିନ ସକାଳେ ଓ ସନ୍ଧ୍ୟାବେଳେ। यार मेंटेनेंस न होइतवारु पूरा भंग हाँ ये धान आमर मेंटेन मान किसी अनावश्यकता सब घरर विभिन्न सबू युवपीढ़ी विभिन्न सहर रे विभिन्न आड़े अवस्थान करुथिबारु यार जो आवश्यकता कमिजिबारु यार जत्न न नेबारु यह सब भांगी रुजी जाइछि। यूट्यूब रे छाड़ा ये देखु सार देखेबे तांकर पक्का घर 100 वर्ष पुराना पक्का घर भ्यू देखेबे। ଏପଟୁ ଗୋଟେ ନେଇଯାଅ ଆର ପଟୁ ଗୋଟେ ନେଇଯାଅ। ସବୁ ପିଲା ସବୁ ବାହାରେ ରହିଲେ, ଆମ କକାଙ୍କ ତାଙ୍କ ତିନି ପୁଅ ସେ ସବୁ ଦିଲ୍ଲୀରେ ରହିଲେ, ଆମ ଦେଖନ୍ତୁ ସବୁ ବାଲେଶ୍ୱର ରହିଲେ। ये पुराना कालिया घर तो से माने बाहर लोक सब चलन जी हाँ एटा बाहर लोक एटा बंद कर देनी आस्ते माने बाहर के हटा तो आसी करी से